ବଲାଙ୍ଗୀର ସହର ଭିତରେ ପାଲନ ହେଲା ୱାର୍ଲଡ ହେଲ୍ଥ ଡେ। ଆଜି ବଲାଙ୍ଗୀର ସହରନେ ୱାର୍ଲଡ ହେଲ୍ଥ ଡେ ପାଲନ କଲେ ରନ୍ ଫର୍ ଫନ୍ କମ୍ୟୁନିଟିର ସଦସ୍ୟମାନେ। ତାଙ୍କର ପ୍ରୟାସ ଥିଲା କି ସବୁ ଜନସାଧାରଣ କେନ୍ତା ଖୁସି ରହେବେ ଆର୍ ସ୍ୱାସ୍ଥ୍ୟବାନ ରହେବେ। କମ୍ୟୁନିଟି ତରଫନୁ ସହର ପରିକ୍ରମା ଆର୍ ଗୁଟେ ଲାଫିଂ ଇମୋଜିର ଷ୍ଟିକର ଦେଇକରି ଲୋକକୁ ସବୁବେଲେ ମର୍ଣ୍ଣିଂ ୱାକ୍, ୟୋଗା ଆର୍ ଶାଗୁଆ ତୁନ୍ ଶାଗ୍ ଖାଇବାର୍ ଲାଗି ଲୋକକୁ ସଚେତନ କରୁଥିଲେ। ଇଥିର୍ ଉଧେ ରନ୍ ଫର୍ ଫନ୍ କମ୍ୟୁନିଟିର 5 ବରଷନୁ ମୂଲ୍ କରି 69 ବର୍ଷୀୟ ଲୋକମାନେ ଭି ଯୋଗଦାନ କରିଥିଲେ। ବଲାଙ୍ଗୀରରେ ରନ୍ ଫର୍ ଫନ୍ ଗ୍ରୁପର ସଦସ୍ୟମାନେ ଆନୁଛନ୍। ଏଟାର ଉପରେ ଆମେ ଟିକେ ପଚରାମା, କାଣା କାଣା କରାହଉଛେ। ଆଜି ଆଜ୍ଞା ୱାର୍ଲଡ ହେଲ୍ଥ ଡେ ଅଛେ, ସେତାର ଉପରେ କାଣା କାଣା ଆପଣଙ୍କର ମାନେ ଆୱାରନେସ୍ କାଣା ରହୁଛେ, ଲୋକଙ୍କର ନିକେ କାଣା ରହୁଛେ, ଆଉ ଇ ଯେନ୍ ମାରାଥନଟେ କରୁଛନ୍, ସେଟା କେନ୍ କେନ୍ ଆଡୁ କରୁଛନ୍, କେତେ ଦୂର କରୁଛନ୍? ସେଥିରେ ଆପଣଙ୍କର ସାଙ୍ଗେ ଗୁଟେ ଛୁଆ ବି ମାନେ ଜଏନ୍ କରିଛେ। କାଣା ରହିଛେ ସାର୍? ଆକ୍ଚୁଆଲି ଆମର ଗୁଟେ ଗ୍ରୁପଟେ ଅଛନ୍, ସେଟା ହଉଛେ ରନ୍ ଫର୍ ଫନ୍ ଗ୍ରୁପ, ଯେନ୍ଟା କି ଆମେ ପ୍ରତି ମର୍ଣ୍ଣିଂରେ ଆମେ ଡେଲି ଆକ୍ଟିଭିଟି ଗୁଡାକ କରସୁଁ, ଯେନ୍ଟା କି ହେଲା ଆମର ରନିଂ ହେସି, ୟୋଗା ହେସି। ଆମେ 15-20 ଜଣ ଅଛୁଁ। ଆଉ ଆମର ସବୁ ଡେରେ, ମିନିମମ୍ ଇଣ୍ଟରନ୍ୟାସନାଲ ଡେ ମାନକୁ, ଯେନ୍ଟା କି ଆଜି ହଉଛେ ୱାର୍ଲଡ ହେଲ୍ଥ ଡେ, ସେ ଉପରେ ଆମେ ହେଲ୍ଥ ଉପରେ ଲୋକଙ୍କୁ କନସିୟସ୍ କରବାର୍ ଲାଗି ଆମେ ଏଇଟା ଗୁଟେ ମିନି ମାରାଥନ ଟାଇପର କରୁଛୁଁ, ଯେନ୍ଟା କି ଆମେ କଲେଜ ଛକରୁ, ଆମର ମିଶନ ଫିଲ୍ଡରୁ ବାହାରିଛୁଁ 5-7 କିଲୋମିଟର। ଆମେ, ଆମର ସାଙ୍ଗେ ଅଛନ୍, ଆମର ଛୋଟ ଭାଇଟେ ଅଛନ୍ ଅରବିନ୍ଦ ଭାଇ, ଯେନ୍ କି 5 ବର୍ଷ, ଆଉ 5 ବର୍ଷରୁ 69 ଇୟର୍ସ ତକ୍ ସମସ୍ତେ ଆମର ସାଙ୍ଗେ ଗ୍ରୁପରେ ଅଛନ୍। ଆଉ ଆମେ ଲୋକଙ୍କୁ ଆୱାରନେସ୍ କରବାର୍ ଲାଗି ଆମେ ମିନି ମାରାଥନଟେ ଅର୍ଗାନାଇଜ କରିଛୁ। ଆଜି କାଣା ସେଥିରେ ଆୱାରନେସଟା କାଣା କରୁଛନ୍? ଲୋକମାନେ କେନ୍ତା କରି ହେଲ୍ଥ ଉପରେ କନସିୟସ୍ ରହୁନ୍ ଆଉ ସଜାଗ ରହୁନ୍, ଯେନ୍ଟା କି ହେଲ୍ଥ is wealth. ଆଉ ତିନିଟା ଜିନିଷ ମେନଲି କରବାର୍ ଲାଗି ପଡ଼ବା, ଯେନ୍ଟା କି ଆମେ ସବୁ ପ୍ରତିଦିନ କରୁଛୁଁ। ମେଣ୍ଟାଲି ପହଲା ଷ୍ଟ୍ରଙ୍ଗ ରହବାର୍ ଲାଗି ପଡ଼ବା ନିଜକେ, ଆଉ ନିଜର ବାଲାନ୍ସ ଡାଏଟ୍ ଆଉ ଏକ୍ସରସାଇଜ, ଇ ତିନିଟା ଜିନିଷ ଆମେ ଯଦି କରମା, ଆମକୁ ମେଡିସିନ ଖାଇବାର୍ ଲାଗି ନାଇଁ ପଡ଼େ ଲାଇଫରେ, ଆଉ ଆମେ ସୁସ୍ଥ ରହିପାରମା, ଆଉ ଲୋକଙ୍କୁ ବି ଆମେ ମାନେ ସୁସ୍ଥ କରବାର୍ ଲାଗି କହିପାରମା ବି। ଇ ଭିତରେ ଲୋକଙ୍କର ସାଙ୍ଗେ କାଣା ଆକ୍ଟିଭିଟି ସାର୍ ଆପଣଙ୍କର ରହିଛେ? ଆମର ଅଛେ ଲୋକଙ୍କୁ କେନ୍ତି କରି ସେମାନେ କରବେ, ଆମେ ଯେନ୍ତି କରୁଛୁଁ ସେମାନେ ବି ଯେନ୍ତି କରବେ, ସେଥିର୍ଲାଗି ଆମେ ସଚେତନ କରବାର୍ ଲାଗି ଆମେ ଚାହୁଁଛୁ। ଠିକ୍। ଯେନ୍ ଗୁଟେ ଆୱାରନେସ୍ କରୁଛନ୍, ସେ ଭିତରେ ଆପଣ ବି ସାର୍ ହିସାରେ ମିଶିଛନ୍। କାଣା ଆପଣ କହେବାର୍ ଲାଗି ଚାହିଁବେ ତାର ଉପରେ? ଏଟା ହଉଛେ ଲୋକଙ୍କୁ ସଚେତନ କେନ୍ତା କରି ହେବେ, ଲୋକମାନେ ଏଇ ଭଳିଆ ହେବା ଦ୍ୱାରା ନିଜ ସ୍ୱାସ୍ଥ୍ୟ ଠିକ୍ ରହେବା। ହେଲ୍ଥ is wealth, ମାନେ ଆମେ ସେଇ ଜିନିଷ କରବା ଦ୍ୱାରା ଆମର ସ୍ୱାସ୍ଥ୍ୟ ଠିକ୍ ରହେବା। ତାପରେ ଏଇଟା ଆମେ ଛୋଟରୁ ବଡ଼ ସମସ୍ତେ କଲେ ଆମେ କିଏ କାହାକୁ, ମାନେ ଆମେ ଯେମିତି ଔଷଧ ଖାଉଛୁ କିମ୍ବା କୌଣସି ଜିନିଷ ଡିପେଣ୍ଡ କରୁଛୁ, ସେ ଜିନିଷଟା ନାଇଁ ହୁଏ। ଆମେ ସମସ୍ତେ, ସ୍ୱାସ୍ଥ୍ୟ ହିଁ ସମ୍ପଦ। ଆମେ ଭଲ ରହିଲେ ଦୁନିଆ ଭଲ ରହେବା। କାଣା ସେଥିର୍ ଉପରେ କାଣା ବାର୍ତ୍ତା ଦେବେ ଆଜ୍ଞା ସମାଜ? ବାର୍ତ୍ତା ଯୋଉ ଲୋକ କେମିତି କରି ଏଇ ଜିନିଷଟା କରନ୍ତୁ, ଆଉ ସେମାନେ କରି କରି ନିଜ ଅନ୍ୟମାନଙ୍କୁ ବି ବାବଦରେ ଲୋକଙ୍କୁ ସଚେତନ କରାନ୍ତୁ। କରିବା ଦ୍ୱାରା ସମସ୍ତେ ଆମେ ଯେମିତିକିରି ଆଗଲା ପିଢ଼ି ଗୁଡ଼ାକ ଭଲ ରହିବେ, ଆଉ ତାଙ୍କର ସ୍ୱାସ୍ଥ୍ୟ ହିଁ ସମ୍ପଦ। ଆମେ ଯଦି ସ୍ୱାସ୍ଥ୍ୟ ଠିକ୍ ଅଛି ତ ସବୁ ଠିକ୍ ଅଛି। Health is wealth. Run for fun ଗ୍ରୁପର କିଛି ସଦସ୍ୟମାନଙ୍କର ନିକେ, ଯେନ୍ଟା କି ସେମାନେ ଆଜି ୱାର୍ଲଡ ହେଲ୍ଥ ଡେ ପାଳନ କରିଛନ୍। ଆଉ ସେଥିରେ ଆମେ ପଚରେଇ ଦେମା କାଣା କାଣା କରିଛନ୍। ଆପଣଙ୍କ ପରିଚୟ ସାର୍? मेरा नाम शिव कुमार अग्रवाल है। मैं रन फॉर फन कमेटी का एक मेंबर हूँ। जैसे कि आप जानते हैं, आज 7th April 2024, which is recognized for World Health Day, जिस पे हम लोगों को ये बताना चाह रहे हैं कि आपको हेल्दी कैसे रहना है, लाइफस्टाइल कैसे मेंटेन करना है। सिर्फ खान पान से आपका हेल्दी प्रोफाइल नहीं बन सकता है। You have to be happy in all over your curricular activities. आप दिन भर में जो भी लाइफस्टाइल जी रहे हैं, उसमें आपको हर चीज़ में एक हैप्पीनेस तरीके से उसको, मतलब एक नॉर्मलाइज तरीके से लेना पड़ेगा। हर चीज़ में स्ट्रेस लेना है, वो हेल्थ का सबसे बड़ा डिमेरिट पॉइंट होगा। और अभी जैसे कि आप देख सकते हैं, हमारे साथ एक 5 इयर्स ओल्ड किड भी रन कर रहा है और हमारे साथ एक 68, 69 इयर्स ओल्ड के भी एक सर भी रन कर रहे हैं। तो आज हम लोग यही बताना चाहते हैं सबको कि किसी भी चीज़ को करने के लिए कोई एज नहीं होता है, हर चीज़ के लिए कोई टाइम नहीं होता है। आपको अपने 24 आवर्स शेड्यूल में से आपको अपने स्पोर्ट्स के लिए या आपको एक्स्ट्रा करिकुलर एक्टिविटीज़ के लिए टाइम निकालना बहुत ज़रूरी है, जिससे आपका हेल्थ तो रहेगा बेटर, बट आपका मेंटल हेल्थ भी बेटर रहेगा। Thank you. ଆଉ ଜଣେ ମେମ୍ବର ଅଛନ୍, ତାଙ୍କରନୁ ବି ଆମେ କିଛିଟା ଜାଣବାର୍ ଲାଗି ଚେଷ୍ଟା କର୍ମା। ଆଜ୍ଞା, ଆପଣଙ୍କ ପରିଚୟ? ମୋର୍ ପରିଚୟ ହେଲା ରନ୍ ଫର୍ ଫନ୍‌ର ଜଣେ ସଦସ୍ୟ ଯଦୁପତି ପୁରୋହିତ। ମୁଁ ଗୁଟେ ରିଟାୟାରମେଣ୍ଟ ପୋଲିସ କର୍ମଚାରୀ ଆଉ ଏଜ୍ ମଧ୍ୟ ମୋର୍ 69 ରନିଂ। ଆଜି କାଣା କାଣା ରହେଲା ସାର୍ ଆପଣମାନଙ୍କର? ଆମର୍ ରହେଲା ଯେ ସର୍ବସାଧାରଣକେ ରୋଗରୁ କେମିତି କରି ମୁକ୍ତି କରିବା। ଆମର୍ ରନ୍ ଫର୍ ଫନ୍‌ର ସଦସ୍ୟମାନେ ଏଇଟା ଗୋଟେ ମିନି ମାରାଥନ୍ କରି ବଲାଙ୍ଗୀର ଟାଉନର ସର୍ବସାଧାରଣମାନଙ୍କୁ ସଚେତନ କରାଇବା ପାଇଁ ଆମେ ବାହାରିଛୁ। ଆଉ ଛୋଟ ମାରାଥନ୍ ଏବଂ ୱାକିଂ ଦ୍ୱାରା ଆମେ ସମଗ୍ର ସହର ପରିକ୍ରମା କରି ସର୍ବସାଧାରଣମାନଙ୍କୁ ଜଣାଇ ଦିଆଯାଉଛି ଯେ ଆପଣମାନେ ମଧ୍ୟ ଏହିପରି ଶରୀରକୁ ସୁସ୍ଥ ସବଳ ରଖିବାର ଲାଗି, ନିରୋଗ ରଖିବା ପାଇଁ କିଛି ରନିଂ, ୱାକିଂ କରି ଏବଂ କିଛି ଯୋଗ କରି, ଯୋଗାଭ୍ୟାସ କରି ଶରୀରକୁ ରୋଗରୁ ମୁକ୍ତ କରନ୍ତୁ ଏବଂ ହେଲ୍ଥକୁ ଠିକ୍ ରଖନ୍ତୁ। ଏ ହେଉଛି ଆମର ମୁଖ୍ୟ ଅଭିଳାଷ। ଏହି ସଦସ୍ୟମାନେ ସମସ୍ତେ ଆମେ ସମସ୍ତ ସର୍ବସାଧାରଣଙ୍କୁ ଏଇଟା ଆମେ ଜଣାଉଛୁ ଏବଂ କହି ଆସୁଛୁ। Thank you, sir. Arvind ଭଇ। ହଁ, ଆଜି କାଣା କରୁଛ ଏଥିରେ ତମେ? ରନିଂ। ବଲାଙ୍ଗୀରନୁ ସଞ୍ଜୀବ କୁମାର ପୁରୋହିତଙ୍କ ରିପୋର୍ଟ, ବିଗୁଲ ଟିଭି।